ཡ་ཇུ། ཏེ་ནེ་ད་གོ་མ་ང་དང་སྐྱབས་འགྲོ་ཏེ་ཡ་ཐུགས་བསམ་སལ་མཛད། ད་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། གསུངས་པ་ནང་བཞིན། ཏེ་ནེ་སྐྱབས་ཡུལ་སངས་རྒྱས་ཆོས་དགེ་འདུན་བླ་མ་ཡི་དམ་མཁའ་འགྲོ་ཏེ་གུན་སྐྱབས་ཡུལ་དུ་བསྒོམས་ཏེ། ཏེ་ནེ་ང་དང་ཅིག་བདག་དང་མཐའ་ཡས་པའི་སེམས་ཅན་གུན་དུས་དེ་རིང་ནས་བཟུང་སྟེ་ཇི་སྲིད་ཏེ་ནེ་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཚུག་པ། འོ་ཏེ་ནེ་ད་སྐྱབས་གནས་མཁྱེན་རྣམས་ལ་སྐྱབས་བཅོལ་ལ་ཏེ་གསུངས་པ་སང་ཏེ་ནེ་ངེད་ཅག་སྐྱབས་པར་མཛོད་ཅིག་བསམས་ཏེ། འོ་ཏེ་ཟུག་གི་སྐྱབས་འགྲོ་ཞིག་སྒོམ་མ་མཛད། ཏེ་ནེ་ད་སེམས་བསྐྱེད་ལ་བདག་གིས་དགེ་སྦྱོར་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་གསུངས་ཁན་ནང་བཞིན། ཏེ་ནེ་ངས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་ལ་སོགས་པ། ཏེ་ནེ་ཅིག་དགེ་བ་ཅི་དང་ཅི་ཞིག་བསྒྲུབས་ཏེ་བསྒྲུབས་པ་ཡོད་ན་ཡང་ཏེ་ནེ་ཏེ་གུན་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕིའ་ཡིན་བསམས་ཏེ་ཏེ་ཟུག་གི་བསམ་པ་རྣམ་པར་དག་པ་ཀུན་སློང་རྣམ་པར་དག་པ་ཏེ་ཟུག་ཞིག་གསལ་བཏབ་པ་མཛད། བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། གསུངས་པ་ནང་བཞིན་ཏེ་ནེ། འོ། རྗེ་བཙུན་མི་ལ་རས་པ། ཏེ་ནེ་ཉེ་རང་ངི་ཆོས་ཀྱི་ཆེད་དུ་ཏེ་ནེ་དཀའ་སྤྱད་བརྩོན་འགྲུས་ཙོགས་ཤིག་མཛད་དེ་ཡོད་དེ་ཙོགས་སེ། ཏེ་ནེ་དཀའ་སྤྱད་བརྩོན་འགྲུས་ལ་སོགས་པ་ཏེ་འོ་ད་ང་ཞ་ཡང་ཏེ་ཙོགས་ཐུགས་རྗེ་སེ་ཏེ་ནེ་བྱིན་གྱིས་བརླབ་པར་མཛད་དུ་གསོལ་བསམས་ཏེ་འོ་གསོལ་བ་སྙིང་ཁོང་རུས་པའི་གཏིང་ནེ་བཏབ་པ་མཛད། ཏེ་ནེ་ད་གདངས་རྣམ་ཐར་ནང་ནེ་ད་གདངས་རག་མའི་སྐོར་ཟེར་ཁན་ནི་ད་ཞུས་ཏེ་ནོག་པ། ཏེ་ནེ་རག་མའི་སྐོར་ནང་ནེ་ད་སྤྱིར་བཏང་ང་དང་ད་མཁྱེན་དགོས་ཤེས་ད་མང་ཆེ་ཀྱག་པ། ཡིན་ན་ད་ཏེ་ནང་ཅིག་ཞུས་ན་ད་ཁོང་རག་མ་བཞུགས་ས་ནེ། ཏེ་ནེ་ད་ཡང་མི་མ་ཡིན་ལྷ་འདྲེ་གུན་ནི་ད་ཆོ་འཕྲུལ་སླེབས་ཀྱག་པ། ཆོ་འཕྲུལ་སླེབས་པ་ཞིག་ཏེ་ནེ་ཁོང་ད་ཅི་དགོངས་ཀྱག་ཟེར་ན། ད་སྡིག་པ་རེ་ཡི་གུན་ཏེ་ནེ་སྐྱེ་བ་ཐོག་མ་མེད་པ་ཞིག་ནེ་ཨ་ལ། ཏེ་ནེ་ལས་ངན་པ་བསགས་ཏེ། ཏེ་ནེ་རིགས་དྲུག་གི་གནས་སུ་འཁྱམས་ཏེ་དག་ས་ཚུག་པ། ཏེའི་ནང་ནེ་ཀྱང་ཏེ་ནེ་དག་ས་ནི་ད་མཁའ་ལ་རྒྱུ་བའི་ཡི་དྭགས་སུ་སྐྱེས་ཏེ། ཏེ་ནེ་ཅིག་བསམ་པ་ངན་པ། ཏེ་ནེ་ལག་ལེན་ངན་པ་རྩུབ་མོ་གཞན་ལ་གནོད་ཅེས་ཅན་གཞན་ལ་གནོད་སེམས་དང་ལྡན་ཁན། ད་ཏེ་གུན་ནི་ཅིག་སེམས་ཅན་མང་པོའི་སྲོག་ག་གནོད་ཅེས་འདུག་ག་ལ། སེམས་ཅན་མང་པོའི་སྲོག་ག་དག་སང་ཏེ་ནེ་གནོད་པ་སྐྱལ་བ་སང་། ད་རུང་ཡང་ཏེ་ནེ་ཅིག་ཐར་ཅེས་མེད་ཁན་ནི་ཏེ་ནེ་དམྱལ་བ་ལ་སོགས་པ་ཏེ་གུན་ནེ་སྐྱེས་ཏེ་ཏེ་ནེ་ཅིག་བཟོད་མི་ཐུབ་ཁན་ནི་ཏེ་ནེ་སྡུག་བསྔལ་དྲག་པོ་ཞིག་ད་རུང་ཡང་མྱོང་དགོས་ཤེས་འདུག་ག་ལ་བསམ། ཏེ་ནེ་ཡང་སྙིང་རྗེ་བསམ་སྟེ་ཁོང་ཐུགས་ལ་ཏེ་ནེ་སྙིང་རྗེ་དྲག་པོ་ཞིག་འཁྲུངས་ཀྱག་པ། ད་ཏེ་ག་ནེ་ང་དང་ཡང་ད་བློ་སྐྱེད་ལེན་དགོས་ཤེས་ཅི་འདུག་ཟེར་ན་ཅིག་ད་ང་དང་ཡང་ཅི་ད་ཅི་དང་འདྲེ་ཡིན་འདུག་འདྲེ་མ་ཡིན་ན་ཡང་ཅི་ད་ང་དང་ད་དགྲ་བོ་ཨ་ལ་ང་དང་མི་ཐད་ཁན་ང་དང་སོག་པོ་ཟེར་ཁན་ང་དང་ཏེ་ནེ་གནོད་པ་སྐྱལ་ཁན་འོ་ཏེ་ཚང་མ་ཏེ་ནེ་ང་དང་ཅིག་ཧྲོ་མ་སྐྱེ་ཡ་ཏེ་ནེ་ཧྲོ་མ་ཅོ་ཡ་ཨི་ཟུག་གི་ཏེ་ནེ་ང་དང་ཅིག་བསམ་བློ་ཞིག་བཏང་སྟེ་ཏེ་ནེ་སྙིང་རྗེ་ཞིག་སྒོམ་ཐུབ་ན་ད་མ་དྲག་པོ་ཆ་ར་ཏེ་ནེ་མ་གནོད་པ་སྐྱལ་ཁན་བོ་ཅིག་ཕན་ཐོགས་ཁན་ཅིག་ཆ་ར། ཏེ་ཟུག་ཞིག་བསམ་བློ་བཏང་ཐུབ་ན་ད་ང་དང་ལྷ་འདྲེ་ཟེར་ཁན་ད་དང་དེ་རིང་ཉུང་ཉུང་ཡིན་འགྲོ་པ་མཐོང་ཅེས། ད་ལྷ་འདྲེ་ཟེར་ཁན་མཐོང་ན་ཡིན་འགྲོ་དགྲ་ཟེར་ཁན་མཐོང་ན་ཡིན་འགྲོ་ཏེ་ནེ་ཁོང་ལ་ད་ཡང་སྙིང་རྗེ་ཏེ་ཅིག་ཐོག་མ་མེད་པ་དུས་ནེ་དག་ས་ཚུག་པ་ཏེ་ནེ་ལས་ངན་པ་བསགས་པའི་སྟོབས་ཀྱིས་ཏེ་ནེ་ཟུག་གི་བསམ་པ་ངན་པ་ཏེ་ནེ་ཅིག་སྦྱོར་བ་རྩུབ་མོ་ཨ་ལ་ལག་ལེན་རྩུབ་མོ་ལག་ལེན་རང་ཏེ་ནེ་མི་ཡ་གནོད་པ་སྐྱེལ་ཅེས་ཅན་ནི་ལག་ལེན་ཏེ་ཟུག་རྐྱང་རྐྱང་ཅོ་ཡིན་ད་ཏེ་ད་ད་རུང་ཡང་ཁོང་མི་ཡ་གཞན་མ་གནོད་པ་སྐྱེལ་ཡིན་ད་ཏེ་ནེ་ད་རུང་ཡང་ཁོང་ཏེ་ནེ་ཅིག་སྐྱེ་བ་རྟིང་མ་ཏེ་ནེ་ཅིག་དམྱལ་བ་ལ་སོགས་པ་ལ་སྐྱེས་ཏེ་ཏེ་ནེ་སྡུག་བསྔལ་དྲག་པོ་ཞིག་མྱོང་དགོས་ཤེས་ཡིན་ནོག་ཨ་ལ་བསམ་སྟེ་ཏེ་ནེ་ཁོང་ན་ད་སོ་སོ་གནོད་པ་སྐྱེལ་ཁན་ད་ས་ཞུས་ཁན་གོང་དུ་ཞུས་ཁན་ཚོ་ད་ལྷ་འདྲེ་ཡིན་འགྲོ་ཏེ་མ་ཡིན་ན་ད་མིའི་ནང་ནེ་ཏེ་ནེ་ང་དང་དགྲ་བོ་མང་པོ་ཏེ་འོ་ད་ཏེ་གུན་ཡིན་འགྲོ་ཏེ་གུན་ལ་ཏེ་ནེ་ང་དང་ཏེ་ཚོ་གི་སྙིང་རྗེ་ཞིག་འོ་སྐྱེས་ཐུབ་ན་ཁོང་རྗེ་བཙུན་མི་ལ་རས་པའི་སྐྱེས་ཚོ་ དེ་ནི་མ་ང་དང་དེ་ཟུག་ཅིག་སྐྱེས་སོང་ན་དེ་ནི་ང་དང་ཅིག་དགྲ་བོ་ལ་ཡང་ཅི་ཟེར་ད་དགྲ་བོ་ནང་དེ་ནི་སོ་སོ་དགེ་བ་བསགས་ཅེས་ཟེར་ཅིག་བསྟན་སོང་ཞིག་དེ་ཟེར་ཆ་ར། དེ་མིན་ན་ང་དང་དེ་ནི་དེ་གནོད་པ་སྐྱེལ་མཁན་པོ་དེ་ནི་ཁོང་ཁྲོ། ད་མི་སི་གནོད་པ་ཞིག་སྐྱེལ་ན་ང་དང་ཁོང་ཁྲོ་སྐྱེ་ནོག། ད་ལྷ་འདྲེ་སི་གནོད་པ་ཞིག་སྐྱེལ་ན་ང་དང་འཇིགས་ནོག། ཨ་ལ་དེ་ཟུག་བསམ་མ་ཐུབ་ན། ད་དེ་ཟུག་ཞིག་བསམ་ཐུབ་ན་དེ་ནི་ལྷ་འདྲེ་སི་གནོད་པ་སྐྱེལ་ན་འཇིགས་མ་ནོག། འོ་མི་ཞིག་གིས་དེ་ཟུག་གནོད་པ་སྐྱེལ་མཁན་ང་དང་ཅིག་ད་བར་ར་ཡོད་འགྲོ་སྡུག་བསྔལ་ཡོད་འགྲོ་ད་ཅི་ཅོ་ཡིན་ན་ངན་པ་ཚུལ་ཅོ་ཡིན་ན་དེ་འོ་ན་དེ་ནི་ཁོང་ཁྲོའང་སྐྱེ་ཅེས་མེད་ཀྱག། དེ་སོང་པ་སང་དེ་ནི་ང་དང་ཡོད་ཟུག་སྙིང་རྗེ་སྐྱེ་ཐུབ་ན་ཚོགས་བསོད་ནམས་ཡང་བསགས་ཏེ་ནོག། འོ་དེ་སོང་པ་སང་ད་ཡི་ཁ་ནས་ང་དང་ཡོན་ཏན་ལེན་དགོས་ཤེས་ཅན་དེ་ཟུག་ཞིག་འདུག་བསམ། དེ་ནས་ཡང་ཁོང་མགུར་ནང་ད་ཁོང་དེ་ལྷ་འདྲེ་འོ་ན་ཆོས་གསུང་ཀྱག་པ་དེ་མགུར་ནང་ནས་ཡང་ཅི་འདུག་ཞུ་ན་ད་ཁོང་ངི་ཆོས་ག་ཟུག་ཆོས་པིན་ཟེར་ན་ཨུ་ཟུག་ཆོས་པིན་ཟེར་ཏེ་རྗེ་བཙུན་མི་ལ་རས་པ་ཁོང་ལྷ་འདྲེ་འོ་ན་བཤད་དོ། གཞི་དད་པ་སྐྱེས་ནས་ཆོས་ལ་ཞུགས། ལས་རྒྱུ་འབྲས་ཤེས་ནས་དཀའ་བ་སྤྱད། ལམ་བརྩོན་འགྲུས་སྐྱེས་ནས་སྒོམ་པའི་མཐུས། འབྲས་བུ་སེམས་ཀྱི་གནས་ལུགས་མཐོང་། གསུངས་ཏེ་འདུག་པ། ད་ཅི་དང་ཁོང་ཡང་ཅི་ཆོས་པིན་ཟེར་ན་གོ་མ་དད་པ། ད་ཅི་སངས་རྒྱས་ཆོས་དགེ་འདུན་དཀོན་མཆོག་དཀོན་མཆོག་གསུམ་ལ་སོགས་པ་ལ་དད་པ་ཆོས་ཏེ་དེ་ནི་ང་ཆོས་ལ་ཞུགས་པིན་ཟེར་ཚུལ་ཆོས་ཞུ་བྱ་ཞུགས་པིན། དེ་ནི་ལས་རྒྱུ་འབྲས་དེ་ཀུན་ཤེས་པ་སང་དེ་ཀུན་ལ་ཡིད་ཆེས་སྐྱེས་པ་སང་ངས་དེ་ནི་དཀའ་བ་སྤྱད་པའི་ལ་ལ་ཆོས་ཀྱི་ཆེད་དུ་དཀའ་བ་སྤྱད་པའི། དེ་ནི་ལམ་ལ་དེ་ནི་བརྩོན་འགྲུས་སྐྱེས་ཏེ་བརྩོན་འགྲུས་ཆོས་ཏེ་བསྒོམས་པ་སང་དེ་ནི་དེ་བསྒོམས་པའི་མཐུ་ལ་བརྟེན་ཏེ་དེ་ནི་འབྲས་བུ་དེ་ང་ཅི་ཐོབ་ཟེར་ན་ང་རང་སེམས་ཀྱི་གནས་ལུགས་དེ་མཐོང་གསུངས་ཏེ་འདུག་པ། འོ་ད་དེ་སོང་པ་སང་ད་ང་དང་ཡང་ཆོས་སི་ཉམས་ལེན་གྱི་སྐྱོན་བསམ་ག་རེ་ན་ནི་གོ་མ་དད་པ་ཞིག་སྐྱེ་དགོས་ཤེས། དད་པ་སྐྱེས་པ་ཙམ་གྱིས་ང་དང་ཆོག་ཅེས་མེད་ཀྱག། དད་པ་སྐྱེས་ཏེ་ང་དང་ཆོས་ལ་ཞུགས་ཅེས། འོ་དེ་ནི་ཆོས་ལ་ཞུགས་ཟེར་ན་ད་གང་ལྟར་ཅིག་ལས་རྒྱུ་འབྲས་ཟེར་ན་ཡིད་ཆེས་སྐྱེས་ཏེ་དེ་ནི་ཆོས་ཀྱི་ཆེད་དུ་དཀའ་བ་དྲག་པོ་སྤྱད་ཅེས་ཧ་ལ། དེ་ནི་ཅིག་ང་དང་ད་ཆོས་ཉམས་ལེན་ཅིག་བཅོ་ཡ་ན་དེ་དེ་ནི་ལེ་ལོ་མ་བཅོ་བརྩོན་འགྲུས་སྐྱེས་ཏེ་སྒོམ་ཅེས། ད་དེ་ཟུག་ཞིག་སྒོམ་ཐུབ་ན་དེ་ནི་ང་དང་དེ་སི་འབྲས་བུ་དེ་ང་དང་ཅི་ཐོབ་པ་ནོག་ཟེར་ན་སེམས་ཀྱི་གནས་ལུགས། འོ་དེ་དེ་ང་དང་མཐོང་ཐུབ་པ་ཀྱག། དེ་སོང་པ་སང་འོ་ད་དེ་ཁ་ནས་ཡང་ཡོན་ཏན་རྒྱལ་ལ་ཞིག་ང་དང་ང་ཅི་འདུག་པ། དེ་ནས་ད་དེ་རིང་རྣམ་ཐར་སོ་མ་ཞུས་ན། ད་མདང་ཅི་སོང་ཀྱག་ཟེར་ན་ད་དེ་གཞི་བདག་གོ་གཞི་བདག་ཟེར་ན་ད་ལྷ་འདྲེ་འོ་སླེབས་ཏེ་དེ་ནས་ཁོང་ལ་ཆོས་བཤད་མཛད་དེ་དེ་ནས་ཁོང་ལོག་སྟེ་སོང་ཀྱག་པ། དེ་ནས་དེ་ནས་ཁོང་ཐུགས་དམ་ལ་བཞུགས་ཀྱག། དེ་ནས་ཞག་ཁ་ཅིག་ཆ་ཅིག་དེ་ག་དེ་ནས་སྦྱིན་བདག་ཅིག་ཤིང་ཁུར་ཅིག་དང་དེ་ནས་ཕེ་ཁལ་ཕེ་ཙམ་ཞིག་རྗེ་བཙུན་མི་ལ་ཕུལ་ཏེ་དེ་ནས་སྦྱིན་བདག་དེ་ཞུས་ཀྱག། ཉེ་རང་དེ་ནས་ནམ་ཅེས་སི་ན་བཟའ་བོ་མ་སྲ་མོ་ཞིག་མ་ནི་མི་ནུག་པ་ལ། དེ་སོང་པ་སང་ད་ཉེ་རང་མ་སིལ་མོ་སྐྱོད་ཅེས་འདུག་ག་ལ། གྲང་མོ་སྐྱོད་ཅེས་འདུག། ཅེས་ཞུས་ན་ད་སྤྱིར་བཏང་ནས་ཡི་ལྷོ་དེ་མ་གྲང་མོ་ཡིན་ནོག། ད་ལྷོ་ཟེར་ན་ང་ད་ཅིག་ད་དེ་ལྷོ་ཆུ་མིག་བརྒྱ་རྩ་ཟེར་མི་ནུག། ད་དེ་ཕྱོགས་རེ་ཡིན་ད་ང་ནས་ག་ད་གང་ལྟར་དེ་ས་སྐྱ་དེ་ལྷོ་ཟེར་ནས་ལྷོ་དེ་མ་གྲང་མོ་ནོག། དེའི་ནང་ནས་ཀྱང་དེ་ནི་རག་མ་ད་ས་ཡི་ཁོང་བཞུགས་ས་ས་སྐྱ་དེ་རག་མ་ཟེར་ས་ནོག་པ། དེ་ས་སྐྱ་དེ་མ་སང་གྲང་མོ་ཞིག་ཡོད་ཀྱག། ལྷག་པར་དུ་དེའི་ནང་ནས་ད་དེའི་ནང་ནས་ཀྱང་དེ་ནི་ཉེ་རང་བཞུགས་ས་ད་ས་ཡི་བྲག་དེ་ད་དེ་ཁོང་བཞུགས་ས་དེ་བྲག་ཁ་ཐོག་ཞིག་ཡོད་ཅེས་འདུག། འོ་ཡི་བྲག་ཁ་ཐོག་དེ་མ་གྲང་མོ་ཞིག་ཡོད་ཀྱག། དེ་སོང་པ་སང་ཉེ་རང་བཞེས་ས་མཛད་ན་ནི་ངས་ཅིག་གི་ཐུར་བ་ཞིག་ཕུལ་ཅེས་ཡོད། དེ་ནས་བླ་མ་ཉེ་རང་སུ་ཟེར་མཁན་ཡིན། ད་ཁོ་རྒྱུས་མི་ཚུགས་པ། ད་མཚམས་པ་ཞིག་འདུག་ཡོད་ཅེས་ཧ་གོ་ཅེས་མ་ནི་དེ་ནས་སུ་ཡིན་ཟེར་མཁན་ཧ་གོ་མི་ཚུགས་པ། དེ་སོང་པ་སང་ཉེ་རང་སུ་ཟེར་མཁན་ཡིན་ཟེར་ཏེ་དྲིས་ཚུགས། དེ་ནས་རྗེ་བཙུན་མི་ལ་རས་པས་ད་སྦྱིན་བདག་ཁྱོད་རང་མིང་ཅི་ཡིན་གསུངས་ཀྱག། དེ་ནས་སྦྱིན་བདག་གིས་འོ་ངའི་མིང་ནི་དེ་ནི་ལྷ་འབར་ཡིན་ཞུས་ཀྱག། ལྷ་འབར། དེ་ནས་རྗེ་བཙུན་མི་ལ་རས་པས་འོ་ད་མིང་མ་རྒྱལ་ལ་རག་ཁྱོད་རང་། དེ་ནས་ཁྱོད་རང་ད་ཕེ་དང་། དེ་ནས་ཁྱོད་རང་དེ་ནས་ཐུར་བ་དེ་ཀུན་ལ་དེ་ནས་ང་ད་ང་ཅང་ལྟོས་ཏེ་འདུག་དགོས་ཤེས་ཅན་ནི་དེ་ནས་མི་ཞིག་ང་མན། ཡིན་ན་ད་ཁྱོད་རང་ཡང་ཕེ་འབུལ་ཅེས་པོ་མ་ངོ་མཚར་ཆེ། ཡིན་ན་ད་ཁྱོད་རང་ཐུར་བ་དེ་ང་མི་དགོས། དེ་ནས་ང་རང་ཨི་ཟུག་ཞིག་ཡིན་ཟེར་ཏེ་དེ་ནས་ཁོང་རང་ངོ་སྤྲོད་ཚུགས་ཤིག། དེ་ནས་མགུར་ཞིག་གསུངས་ཀྱག། ང་རིགས་དྲུག་འཁྲུལ་པའི་གྲོང་ཁྱེར་དུ། རྣམ་ཤེས་འཁྲུལ་པའི་ཁྱེའུ་ཆུང་འཁྱམས། ལས་ཀྱི་འཁྲུལ་སྣང་སྣ་ཚོགས་མྱོང་། རེས་འགའ་རྟོགས་པའི་འཁྲུལ་སྣང་བྱུང་། རོ་སྙོམས་ལྡུམ་བུ་ཟས་སུ་ཟོས། རེས་ནི་དཀའ་ཐུབ་སྡིག་ཆ་བྱས། རེས་འགའ་སྟོང་ཉིད་ཟས་སུ་ཟོས། རེས་འགའ་ཐབས་ཆག་སྡུག་སྲན་བསྐྱེད། རེས་འགའ་སྐོམ་པའི་འཁྲུལ་སྣང་བྱུང་། ད་དེ་ལྟོགས་པའི་འཁྲུལ་སྣང་བྱུང་ཟེར་ན་འུ་ཟུག་ཟུག་བཅོ་ཡ། དེ་ནི་སྐོམ་པའི་འཁྲུལ་སྣང་བྱུང་ཟེར་ན་ཡང་འུ་ཟུག་བཅོ་ཡ། དེ་ཚོ་ད་དེ་འཁྱག་པའི་འཁྲུལ་སྣང་བྱུང་ཟེར་ན་འུ་ཟུག་བཅོ་ཡ། ད་རེ་རེ་བཞིན་གསུངས་འདུག། རེས་འགའ་སྐོམ་པའི་འཁྲུལ་སྣང་བྱུང་། ད་དེ་ཟེར་ན་ཅི་བྱ་ཟེར་ན། སྐོམ་པའི་འཁྲུལ་སྣང་བྱུང་ཟེར་ན། གཡའ་ཡི་བསིལ་ཆབ་སྔོན་མོ་འཐུང་། རེས་འགའ་རང་བྱུང་དྲི་ཆུ་བསྟེན། རེས་ནི་སྙིང་རྗེའི་ཆུ་རྒྱུན་འཐུང་། རེས་འགའ་མཁའ་འགྲོའི་དམ་རྫས་འཐུང་། རེས་འགའ་འཁྱག་པའི་སྣང་བ་བྱུང་། ད་དེ་འཁྱག་པའི་སྣང་བ་བྱུང་ན་ཅི་བྱ་ཟེར་ན། རས་གོས་རྐྱང་རེ་གོས་སུ་གྱོན། རེས་འགའ་གཏུམ་མོའི་བདེ་དྲོད་འབར། ད་ཁོང་ང་དང་ཆོས་གྲོགས་རྣམས་གཏུམ་མོ་སྒོམ་མཁན་སོང་པ་སོང་། རེས་འགའ་གཏུམ་མོའི་བདེ་དྲོད་འབར། རེས་ནི་ཐབས་ཆག་སྡུག་སྲན་བསྐྱེད། རེས་འགའ་གྲོགས་ཀྱི་འཁྲུལ་སྣང་ཤར། ད་མཚམས་མཚམས་ལ་ཡང་ཅིག་ཡ་ཐུག་གོ་ཤེས་རག་བསམ་སྟེ་དེ་འཁྲུལ་སྣང་ཤར་རག། ད་དེ་ཟེར་ན་ཅི་བྱ་ཟེར་ན། རིག་པ་ཡེ་ཤེས་གྲོགས་སུ་བསྟེན། དཀར་པོ་དགེ་བཅུའི་ལས་ལ་སྤྱད། ཡང་དག་ལྟ་བའི་ཉམས་ལེན་བྱས། རང་རིག་སེམས་ཀྱི་རྩ་བརྡར་བཅད། ང་རྣལ་འབྱོར་མི་ཡི་སེང་གེ་ཡིན། ལྟ་བ་བཟང་པོའི་གཡུ་རལ་རྒྱས། སྒོམ་པ་བཟང་པོའི་མཆེ་སྡེར་ཅན། ཉམས་ལེན་གང་གིས་སྟོངས་སུ་བྱ། ཡོན་ཏན་འབྲས་བུ་ཐོབ་ཏུ་རེ། ད་དེ་སེང་གེའི་དཔེ་བོར་ཏེ་ཁོང་ཤེས་ད། དེ་ད་སྟག་གི་དཔེ་བོར་ཏེ་ཤེས་ད། ང་རྣལ་འབྱོར་མི་ཡི་རྒྱ་སྟག་ཡིན། བྱང་ཆུབ་སེམས་ཀྱི་རྩ་གསུམ་རྫོགས། ཐབས་ཤེས་དབྱེར་མེད་དགྲ་འཇོམས་ཅན། འོད་གསལ་སྨན་ལྗོངས་ནགས་ལ་བསྡད། གཞན་དོན་འབྲས་བུ་འབྱུང་དུ་རེ། ང་རྣལ་འབྱོར་མི་ཡི་རྒོད་པོ་ཡིན། ད་དེ་ཚུགས་པ་སྟག་གི་དཔེ་བོར་ཏེ། ད་ཡིན་ནི་ཡང་བྱ་རྒྱལ་རྒོད་པོ་དཔེ་བོར་ཏེ། ང་རྣལ་འབྱོར་མི་ཡི་རྒོད་པོ་ཡིན། བསྐྱེད་རིམ་གསལ་བའི་འདབ་གཤོག་རྒྱས། རྫོགས་རིམ་བརྟན་པའི་ལྡེམ་འགྲོ་ཅན། ཟུང་འཇུག་ཆོས་ཉིད་མཁའ་ལ་ལྡང་། རྫོགས་རིམ་བརྟན་པ་ཟེར་ན་ང་དང་ཅིག་བརྟན་པོ་ཟེར་ཞིག་མ་ན་ཅིག་བརྟན་པོ་ཡོང་ཅེས། རྟག་པ་བརྟན་པོ་དེ་གསུངས་དང་། རྫོགས་རིམ་བརྟན་པའི་ལྡེམ་འགྲོ་ཅན། ཟུང་འཇུག་ཆོས་ཉིད་མཁའ་ལ་ལྡིང་། ཡང་དག་དོན་གྱི་བྲག་ལ་ཉལ། འབྲས་བུ་དོན་གཉིས་འགྲུབ་ཏུ་རེ། ང་རྣལ་འབྱོར་མི་ཡི་དམ་པ་སྟེ། ང་ནི་མི་ལ་རས་པ་ཡིན། ད་ཁོང་རང་ཡང་ད་ལོ་རྒྱུས་ཙོགས། ཁོང་རང་ཡང་ངོ་སྤྲོད་ཙོགས་དེ་མཛད་དེ་འདུག། ང་རྣལ་འབྱོར་མི་ཡི་དམ་པ་སྟེ། ང་ནི་མི་ལ་རས་པ་ཡིན། ང་ནི་སྣང་བ་གདོང་འདེད་མཁན། ང་ནི་འདུན་མ་གང་བྱུང་མཁན། ང་ནི་ངེས་མེད་རྣལ་འབྱོར་པ། ང་ནི་གང་བྱུང་གཏད་མེད་མཁན། ང་ནི་ཟས་མེད་ལྡུམ་བུ་པ། ང་ནི་གོས་མེད་གཅེར་བུ་པ། ང་ནི་ནོར་མེད་སློང་མོ་པ། ང་ནི་ཕྱི་ཚིག་བསམ་མེད་མཁན། ང་ནི་འདིར་སྡོད་འདིར་གནས་མེད། ང་ནི་སྤྱོད་པ་བྱུང་རྒྱལ་མཁན། ང་ནི་སྨྱོན་པ་ཤི་སྐྱིད་མཁན། ང་ནི་ཅང་མེད་དགོས་མེད་མཁན། ང་ནི་ཅང་མེད་དེ་ནི་དགོས་སང་མེད་གསུངས་དང་། ང་ནི་ཅང་མེད་དགོས་མེད་མཁན། དགོས་པའི་ཡོ་བྱད་སྒྲུབ་དགོས་ན། མི་ཁྱོད་ལ་ཉོན་མོངས་དཀའ་ཚེགས་ཡོད། ཡོན་བདག་འོ་བརྒྱལ་ལོག་ལ་བཞུགས། རྣལ་འབྱོར་གང་བྱུང་འདུན་མ་བྱེད། ཐུགས་བསམ་བཟང་ཞིང་དགེ་བ་ཡི། སྦྱིན་གཏོང་བྱེད་པ་ཐུགས་ལ་བཏགས། ད་ཉེ་རང་ཅིག་ཐུགས་བསམ་བཟང་པོའི་སེམས་པ་བཟང་པོའི་སྒོ་ནས་དེ་ནི་ང་འོ་སྦྱིན་པ་བཏང་ཅེས་པོ་དེ་ནི་ངའི་སེམས་པ་བོར་ཡིན་གསུངས་འདུག། ཚེ་འདིར་ཚེ་རིང་ནད་མེད་ཅིང་། ད་དེ་སྦྱིན་བདག་གི་སྨོན་ལམ་ཙོགས་བཏབ་འདུག། ཚེ་འདིར་ཚེ་རིང་ནད་མེད་ཅིང་། དལ་འབྱོར་བདེ་སྐྱིད་ལོངས་སྤྱད་ནས། ཕྱི་མ་དག་པའི་ཞིང་ཁམས་སུ་མཇལ་ནས། ཆོས་ལ་སྤྱོད་པར་ཤོག། དེས་ན་གཞན་དོན་འགྲུབ་པར་ཤོག་ཟེར། ད་སྦྱིན་བདག་གི་ཁོ་དེ་ཚོ་ཕུལ་བ་སང་ད་དེ་སྦྱིན་བདག་གི་སྨོན་ལམ་བཏབ་འདུག། ཁྱོད་རང་ཚེ་འདི་ལ་སྐྱིད་པོ་ཡོང་ཅེས་དང་ཕྱི་མ་དག་པའི་ཞིང་ཁམས་སུ་མཇལ་ཅེས་སི་སྨོན་ལམ་ཡོད་ཟེར་ཏེ། འོ་ད་དེ་ནས་ལྷ་འབར་ལ་དེ་ཚོ་གི་མགུར་གསུངས་ཀྱག། གསུངས་པ་སང་དེ་ནས་ལྷ་འབར་ཁོང་སྦྱིན་བདག་དེ་ཡང་ཤིན་ཏུ་ནས་ཀྱང་དེ་ནས་དད་པ་སྐྱེས་ཏེ། ད་ཉེ་རང་ནི་མ་ནི་གྲུབ་ཐོབ་མི་ལ་རས་པ་ཟེར་མཁན་དེ་ཡིན་ཚུགས་པ། འོ་ད་དེ་ཡིན་ན་དེ་ན་ཆོག་ཅེས་འདུག། ད་ང་ཞ་མི་ནག་པ་དེ་ནི་ཚོགས་རྫོགས་ཅེས་སི་ཕི་ཡ། དེ་ནི་ཨི་ཁ་ད་བཞུགས་པའི་རིང་ལ་དེ་ནི་ད་ཅི་བྱ་དོན་ཅི་སོགས་ད་ཚོགས་རྒྱགས་སྒྲུབ་རྒྱགས་ཚོགས་དེ་ཀུན་ངས་སྒྲུབ་ཡིན། ག་ནས་མེད་དེ་ནི་ཉེ་རང་བཞེས་ས་མཛད་ཟེར་ཏེ་དེ་ནི་ཞུ་བ་ཕུལ་ཀྱག། དེ་སོང་པ་ས་དེ་ནས་ད་རྗེ་བཙུན་མི་ལ་རས་པ་ཁོང་བྱང་ཆུབ་རྫོང་ཟེར་ས་བཞུགས་ས་ནས་འོ་ད་ས་སྦྱིན་བདག་ལྷ་བར་ཟེར་མཁན་ནས་དེ་ནས་འོ་འཚོ་རྒྱགས་ད་སྒྲུབ་རྒྱགས་ཟེར་ན། འོ་དེ་ཀུན་དེ་ནི་ཕྱུག་པོ་ལྷ་འབར་ཟེར་མཁན་ཁོང་ངི་ཕུལ་རྒྱག། དེ་ནས་ད་རྗེ་བཙུན་མི་ལ་རས་པ་ཁོང་ཉམས་ལེན་མཛད་དེ་ཉམས་ལེན་བོགས་ཆེན་མོ་ཉམས་ལེན་ཡར་རྒྱས་ཆེན་མོ་སོང་པ་སང་དེ་ནས་ཁོང་ཐུགས་ཡང་ཤིན་ཏུ་མཉེས་ཏེ་ཨ་ལ་ཐུགས་མཉེས་ཏེ། དེ་ཟ་ནས་དེ་ནས་ད་དེ་རང་མི་སྦྱིན་བདག་ཁ་ཅིག་ཡང་མཇལ་ལེབ་མཁན་ཅིག་འདུག། ད་ཁོང་ཐུགས་མཉེས་ཏེ་ཡོད་ཟ་ནས། དེ་ནས་དེ་སྦྱིན་བདག་འོ་ན་ཟེར་ཚུགས་ད་ཉེ་རང་ཨི་ག་བཞུགས་སའི་གནས་དེ་ཉེ་རང་དེ་ནས་ཐུགས་ཐད་ས་དེ་ནས་ཉེ་རང་ད་ཅིག་གི་སྒོམ་ཉམས་ལེན་འོ་ན་དེ་ནས་རྒྱལ་ལ་བྱུང་ས་ཟེར་ཏེ་དྲི་བ་ཞུས་ཀྱག། དེ་ཟུག་གི་དྲི་བ་ཞུས་པ་དེ་ནི་རྗེ་བཙུན་མི་ལ་རས་པས། གནས་ལ་དེ་ང་སེམས་མ་ཧྲན་ཏེ་ཐད་དེ་ནི་དགེ་སྦྱོར་ཡིན་ན་མ་འཕེལ་པོ་བྱུང་གསུངས་ཏེ་དེ་ནི་དེ་ཟུག་གསུངས་པ་སང་དེ་ནི་སྦྱིན་བདག་གུན་ནི་ད་དེ་ན་ཡོང་ཅི་བརྗོད། དེ་ནི་དེ་གསུངས་པ་སང་ད་གནས་ཨི་ཁ་ཨི་ཡ་དེ་ནི་བསྟོད་པ་ཞིག་དང་དེ་ནི་ཉེ་རང་ཡང་ཐུགས་ཅི་ལོ། ཐུགས་དམ་ཅི་ཞིག་མཛད་པིན་ཨ་ལ་ད་ཉམས་ལེན་ཅི་ཞིག་མཛད་པིན། དེའི་མཛད་ཚུལ་ཞིག་དེ་ནི་ང་ཞ་ས་ལ་མཛད་ཟེར་ཏེ་ཞུ་བ་ཕུལ་ཀྱག། ཞུ་བ་ཕུལ་བ་སང་དེ་ནི་ཡང་དེའི་ལན་དུ་ཡང་མགུར་ཞིག་གསུང་བ་མཛད་ཀྱག། བྱང་ཆུབ་རྫོང་གི་དབེན་གནས་འདི། ཕུ་ན་ལྷ་བཙན་གངས་དཀར་མཐོ། མདའ་ན་ཡོན་བདག་དད་ལྡན་མང་། རྒྱབ་རི་དར་དཀར་ཡོལ་བས་བཅད། མདུན་ན་མགོ་སྟོད་ནགས་ཚལ་སྤུངས། སྤང་གཞུང་ནེའུ་གསིང་ཆེ་ལ་ཡངས། དྲི་ལྡན་ཡིད་འོང་པདྨ་ལ། རྐང་དྲུག་ལྡན་པའི་དར་དིར་ཅན། རྫིང་བུ་ལྟེང་ཀ་ཆུ་ངོགས་ལ། ཆུ་བྱ་མགྲིན་པ་སྐྱོང་ལ་ལྟ། ལྗོན་ཤིང་རྒྱས་པའི་ཡལ་ག་ལ། ད་དེ་ཀུན་ཚང་མ་གནས་ལ་ཅི་ཅི་ཡོད། ད་དཔེར་ན་བྱ་བྱིའུ་ཟ་ཚོགས་ད་འོང་ཅི་མ་ན་ནགས་ཚལ་སྤྲ་སྤྲེའུ་ཟ་ཚོགས་ད་དེ་ཀུན་དེ་ཟུག་ཟུག་འདུག་ཟེར་ནས་གསུངས་འདུག། གནས་ལ་བསྟོད་པ་ཟེར་ནོག་པ། ལྗོན་ཤིང་རྒྱས་པའི་ཡལ་ག་ལ། མཛེས་པའི་བྱ་ཚོགས་སྐད་སྙན་འགྱུར། དྲི་བཞོན་བསེར་བུས་བཏབ་པ་ལ། རྐང་འཐུང་ཡལ་གའི་གར་སྟབས་བྱེད། མཐོ་ཞིང་གསལ་བའི་ལྗོན་ཤིང་རྩེར། སྤྲ་སྤྲེལ་ཡང་རྩལ་སྣ་ཚོགས་བྱེད། ད་དེ་ང་དང་སྤྲ་སྤྲེའུ་ང་དང་ཅི་ཤག་བན་དར་ཚོ་དེ་ཡང་འོ་ཅི་འདུག་བ་དེ་ཁོང་བཞུགས་ས། སྤྲ་སྤྲེལ་ཡང་རྩལ་སྣ་ཚོགས་བྱེད། སྔོ་འཇམ་ཡངས་པའི་གསིང་མ་ལ། རྐང་བཞི་དུད་འགྲོ་ཟས་ལ་བཀྲམ། དེ་དག་སྐྱོང་མཛད་ཕྱུགས་རྫི་རྣམས། གླུ་དང་གླིང་བུའི་སྐད་སྙན་འགྱུར། ད་དུད་འགྲོ་དང་དེ་ནི་དུད་འགྲོ་ཚོ་ཟ་ནས་ར་རྫི་བ་རྫི་ཟེར་ཚོ་དེ་བ་ནང་དུ་ནི་མ་སྐྱིད་པོ་བཅོས་ཏེ་གླུ་བཏང་འདུག། གླིང་བུ་བཏང་འདུག། དེ་སོང་ད་གླུ་དང་གླིང་བུའི་སྐད་སྙན་འགྱུར། འཇིག་རྟེན་སྲེད་པའི་ཁོལ་པོ་རྣམས། ཟང་ཟིང་ལ་བཅས་ས་གཞི་ཁྱབ། དེ་ལ་ལྟ་བའི་རྣལ་འབྱོར་ང་། ཀུན་གསལ་རིན་ཆེན་བྲག་སྟེང་ན། སྣང་བ་མི་རྟག་དཔེ་རུ་འདྲེན། འདོད་ཡོན་མི་གཡོ་ཆུ་རུ་སྒོམ། ཚེ་འདི་རྨི་ལམ་སྒྱུ་མར་ལྟ། མ་རྟོགས་པ་ལ་སྙིང་རྗེ་སྒོམ། ནམ་མཁའ་སྟོང་པ་ཟས་སུ་ཟ། ཡེངས་པ་མེད་པའི་བསམ་གཏན་སྒོམ། སྣ་ཚོགས་ཉམས་ལ་ཅི་ཡང་འཆར། ཨེ་མ་ཁམས་གསུམ་འཁོར་བའི་ཆོས། མེད་བཞིན་སྣང་བ་ངོ་མཚར་ཆེ། ད་ཅི་སྦྱིན་བདག་གུན་ནི་གནས་ལ་བསྟོད་པ་ཞིག་དང་དེ་ནི་ཉེ་རང་ཉམས་ལེན་ཅི་མཛད་པིན་དེ་ང་ཞ་ས་ལ་མཛད་ཟེར་ཞུས་པ་སང་ད་དེ་ནི། དེ་ལ་ལྟ་བའི་རྣལ་འབྱོར་ང་། ཀུན་གསལ་རིན་ཆེན་བྲག་སྟེང་ན། སྣང་བ་མི་རྟག་དཔེ་རུ་འདྲེན། ད་དེ་འོ་ན་འཁོར་བ་ཉམས་ལེན་མཛད་ཚུལ་དེ་དེ་ནས་གསུངས་འདུག་ཨ། སྣང་བ་མི་རྟག་དཔེ་རུ་འདྲེན་ཏེ་དེ་ནས་འདོད་ཡོན་མིག་ཆུ་ནང་བཞིན་བསྒོམས་ཏེ་དེ་ནས་མི་འགྱུར་ནང་བཞིན་བསྒོམས་ཏེ། མི་འགྱུར་ཆུ་ནང་བཞིན་བསྒོམས་ཏེ། ཚེ་འདི་ད་ཅི་གོ་ཅི་ཞིག་ཡིན་ན་དེ་འོ་རྨི་ལམ་སྒྱུ་མ་ནང་བཞིན་བསྒོམས་ཏེ། ད་དེ་ལྟར་མ་རྟོགས་ག་ནས་སེམས་ཅན་རྣམས་ལ་སྙིང་རྗེ་བསྒོམས་ཏེ། འོ་ད་དེ་ཟུག་གི་ཉམས་ལེན་བཅོས་པས་ཟེར་ཏེ་ད་མགུར་དེ་ཟུག་གི་དེ་ན་མཛད་དོ། འོ་ད་དེ་ཟུག་གི་མགུར་གསུངས་པ་སང་དེ་ནས་ཁོང་ངི་ནང་དེ་ནས་དད་པ་ཧྲན་ཏེ་སྐྱེས་ཏེ་ཡང་ལོག་སྟེ་སོང་ཀྱག། འོ་ད་དེ་ཚུགས་པ་ཅི་ན་ཟེར་ན་རང་མི་སྐོར་སྔ་མ་ད་རང་མི་སྐོར་སྔ་མ་དང་ཕྱི་མ་གཉིས་ཟེར་མཁན་ནི་རང་ནང་ནས་དེ་ནས་རང་མི་སྐོར་སྔ་མ་དེ་འོ་ད་ཞུ་ཚར་ཏེ་ནོག། ད་ཡིན་ནི་ཚུལ་ལ་ཅི་ན་ཟེར་ན། རྐྱང་ཕན་ནམ་མཁའ་རྫོང་གི་སྐོར་ཟེར་མཁན་ཡང་སྐོར་སོ་སོ་མ་ཞིག་སླེབས་ཏེ་ནོག་ཡ། ད་དེ་ན་ཅི་བཤད་དེ་འདྲ་ཡོད་ཀྱག་ཞུ་ན་ད་རྗེ་བཙུན་མི་ལ་རས་པ་དག་ས་རང་མ་ནས་བཞུགས་ཏེ་ཀྱག་པ། ད་རང་མ་ནས་ཁོང་རྐྱང་ཕན་ནམ་མཁའ་རྫོང་ང་སྐྱོད་དེ་དེ་ནས་དེ་ དེ་ག་བཞུགས་ཏེ་དེ་ན་ཉམས་ལེན་མཛད་ཟ་ནེ་ཞག་ཞིག་ད་སྤྲེའུ་ཞིག་དེ་ནེ་རི་བོང་ཁ་ཞོན་ཏེ་ཨ་ལ་རི་བོང་ཁ་ཞོན་ཏེ་དེ་ནེ་ད་ཤོ་མའི་ཕུབ་གྱོན་ཟེར་གསུངས་འདུག་པ། ད་དེ་ཕལ་ཆེར་ཅིག་ཤོ་མ་ཡིན་པས་ན་ཤ་མོ་ཡིན་པས་ན་ཕལ་ཆེར་ཤ་མོ་མ་ཡིན་པས་ན་ང་ད་དཔེར་ན་དམག་འཛིང་ཟ་ནེ་དེ་ནེ་ཅིག་ཁོང་ནི་ད་མདའ་ཙོགས་དེ་ནེ་རལ་གྲི་ཙོགས་དེ་ཚོ་བཀག་ཅེས་ཟེར་བའི་ཅིག་ད་ལག་པ་ཅིག་ཁུར་ར་མེད་ན་ཤ་མོ་མགོ་ཙོགས་ཤིག་ཀིར་གོར་གོར་ཞིག་དེ་གསུངས་ཏེ་མ་ནེ་ཟེར་མ་ལ་ད་དེ་ཟུག་ཞིག་ཁུར་ཏེ་ཤ་མོ་ཞིག་ཁུར་ཏེ་ཨ་ལ་ཤ་མོ་ཞིག་ཁུར་ཏེ་དེ་ནེ་མདའ་དང་གཞུ་དེ་ཅི་ན་ལ་སོག་མ་ང་ད་ན་སེ་སོག་མ་འོང་ཅེ་མ་ན་སོག་མའི་མདའ་དང་གཞུ་ཞིག་ཁུར་ཏེ་དེ་ནེ་གནོད་པ་སྐྱལ་ལ་རྗེ་བཙུན་མི་ལ་རས་པ་དེ་ཟ་སླེབས་མཁན་ཅིག་ད་ཁོང་སྐུ་མདུན་ལ། སླེབས་པ་སང་དེ་རྗེ་བཙུན་མི་ལ་རས་པས་ཁོ་མཐོང་ཅིག་དེ་ནེ་དགོད་ཅེས་ཤིག་ཡོང་སྟེ་དེ་ནེ་དགོད་ཤོར་རན་ཅིག་དགོད་ཅེས་ཤིག་ཡོང་དགོད་ཤོར་བ་སང་དེ་ནེ་ད་དེ་དག་ས་དེ་ཟེར་ཟེར་ཚར། དེ་ང་ནི་ད་ཁྱོད་རང་ཅིག་གི་ཁྱོད་རང་འཇིགས་རིགས་སྐོར་ལ་ཡོངས་སོང་། ད་ཁྱོད་རང་མ་འཇིགས་ན་ང་ལོག་སྟེ་ཆེན་ཟེར་དེ་ཟེར་ཚར། དེ་ནེ་རྗེ་བཙུན་མི་ལ་རས་པས་ང་སྣང་བ་སེམས་སུ་ཐག་ཆོད་ཀྱིན། སེམས་ཉིད་ཆོས་སྐུར་ངོ་འཕྲོད་པ། འདྲེ་ཁྱོད་ཀྱི་ཆོ་འཕྲུལ་ཅི་བསྟན་ཡང་། རྣལ་འབྱོར་ང་ཡི་གད་མོ་ན་ཟེར་ཏེ། ད་གང་ལྟར་ང་སྣང་བ་ཐམས་ཅད་བདག་ལ་ཅི་སྣང་ན་ཡང་སེམས་སུ་ཤེས་མཁན་ནི་དེ་ནི་སེམས་སུ་ཐག་ཆོད་མཁན་ནི་མི་ཞིག་སེམས་ཁོ་རང་ཆོས་སྐུ་ཡིན་པ་ངོ་འཕྲོད་མཁན་ནི་མི་ཞིག་གིས་དེ་ནི་འདྲེ་ཁྱོད་རང་ཆོ་འཕྲུལ་ཅི་ཞིག་བསྟན་ན་ཡང་དེ་ནི་ང་རྣལ་འབྱོར་པ་ནི་ཅིག་མགོ་ཏུ་འཆོར་ཤེས་སྣ་ཚོགས་ཤིག་མ་ནེ་དེ་ཅང་འཇིགས་ཤེས་ཤིག་མེད་གསུངས་ཀྱང་། དེ་གསུངས་པ་སང་དེ་ནི་ཁོས་འོ་ད་སྟིང་ནེ་ཞབས་ཏོག་སྒྲུབ་པའི་མཛད་དེ་དེ་ནི་ཁས་བླངས་བཅོས་ཏེ་ཡང་འཇའ་ཡལ་བ་ནང་བཞིན་འོ་ཡལ་ཏེ་སོང་ཀྱག། ད་དེ་ཡོང་མཁན་པོ་གྲོ་ཐང་ཟེར་ས་ད་དེ་ས་སྐྱ་དེ་ཟེར་གྲོ་ཐང་རྒྱལ་པོ་ཟེར་མཁན་ཅིག་ད་དེ་གཞི་བདག་ཚོ་ཞིག་ཅིག་ཡིན་ཚུགས་པ། འོ་ད་དེ་སླེབས་ཏེ་ད་ཁོ་ཚོ་གི་ཡོན་ནོ་པ་སྐྱལ་ཀྱག། དེ་ནེ་ད་དེ་གྲོ་ཐང་ངི་སྦྱིན་བདག་གུན་རྗེ་བཙུན་མི་ལ་རས་པའི་ཞལ་མཇལ་ཅེས་སི་ཕི་ཡ་སླེབས་ཏེ་ཚུགས། དེ་ནེ་ཁོང་ནི་ད་རྗེ་བཙུན་མི་ལ་རས་པ་ཨི་གནས་དེ་ཡ་དེ་ནེ་ཡོན་ཏན་ཅི་ཞིག་འདུག་ཞུས་པ་སང་དེ་ནེ་དེའི་ལན་དུ་ཡང་མགུར་ཞིག་གསུངས་པ་མཛད་ཀྱག་ཡ། བླ་མ་རྗེ་ལ་གསོལ་བ་འདེབས། གནས་འདིའི་ཡོན་ཏན་ཤེས་མ་ཤེས། གནས་འདིའི་ཡོན་ཏན་མ་ཤེས་ན། ད་གང་ལ་ཤེས་མ་ཤེས་ཟེར་ན་ཤེས་ས་མ་ཤེས་ཟེར། ཁྱོད་རང་གནས་འདིའི་ཟེར་ཏེ་ཡོན་ཏན་མ་ཤེས་ན་ད་ཁོང་གསུངས་ཟེར་དོ། གནས་འདིའི་ཡོན་ཏན་མ་ཤེས་ན། དབེན་གནས་རྐྱང་ཕན་ནམ་མཁའ་རྫོང་ཟེར། ད་ཡིན་ན་ཟེར་མིང་ཚོགས་ཏེ་རྐྱང་ཕན་ནམ་མཁའ་རྫོང་། རྐྱང་ཕན་ནམ་མཁའ་རྫོང་ཟེར་ནོག་ཟེར་གསུངས་དོ། དབེན་གནས་རྐྱང་ཕན་ནམ་མཁའ་རྫོང་། ནམ་མཁའ་རྫོང་གི་ཕོ་བྲང་ན། སྟེང་ན་ལྷོ་སྤྲིན་སྨུག་པོ་འཐིབས། འོག་ན་གཙང་ཆབ་སྔོན་མོ་འབབ། རྒྱབ་ན་བྲག་དམར་ནམ་མཁའི་དབྱིངས། མདུན་ན་སྤང་པོ་མེ་ཏོག་བཀྲ། ད་དེ་བོ་ན་གནས་སི་ད་ཅིག་གོ་ཅི་ཞིག་ཡོད་ན་ད་དེ་དེ་བོ་གསུངས་ཏེ་འདུག། ད་རི་ཆུ་དེ་ནི་གངས་ད་མེ་ཏོག་དེ་བོ། མདུན་ན་སྤང་པོ་མེ་ཏོག་བཀྲ། ཟུར་ན་གཅན་གཟན་ངར་སྐད་འདོན། ལོགས་ལ་བྱ་རྒྱལ་རྒོད་པོ་ལྡིང་། ཁ་ལ་སྦྲང་ཆར་ཟིམ་བུ་འབབ། རྒྱུན་དུ་བྱུང་བ་གླུ་དབྱངས་ལེན། ཤ་རྐྱང་མ་བུའི་རྩེ་བྲོ་བརྡུང་། སྐྲ་དང་དྲིལ་བུའི་ཡང་རྩལ་སྦྱོང་། ཅོ་ག་མ་བུ་འགྱུར་སྐད་མང་། ལྷ་བྱ་གོང་མོའི་གླུ་དབྱངས་ལེན། རྫ་ཆབ་བསིལ་མའི་སྙན་པ་བརྗོད། དུས་ཀྱི་སྐད་རིགས་ཉམས་ཀྱི་གྲོགས། གནས་འདི་ཡི་ཡོན་ཏན་བསམ་མི་ཁྱབ་ཟེར་ཏེ་ད་གནས་འདི་ལ་ཡོན་ཏན་བསམ་གྱིས་མི་ཁྱབ་པ་དེ་ཚོ་ཞིག་འདུག་གསུངས་འདུག། ཉམས་དགའ་གླུ་རུ་བླངས་པ་ཡིན། གདམས་ངག་ཁ་རུ་བཏོན་པ་ཡིན། འདིར་ཚོགས་ཡོན་བདག་ཕོ་མོ་རྣམས། མི་ང་ཕྱིར་འགྲོགས་ན་ང་བཞིན་མཛོད། ལས་སྡིག་པ་སྤོང་ལ་དགེ་བ་སྒྲུབ་ཟེར་ཏེ་ད། ཁྱོད་རང་འོ་དེ་ནི་ང་རྗེས་སུ་འབྲངས་ཏེ་ང་ནང་བཞིན་བཅོས། ལས་སྡིག་པའང་སྤངས་ཏེ་དེ་ནི་དགེ་བའང་སྒྲུབ་གསུངས་ཏེ། འོ་ད་དེ་ཚོ་གསུངས་པ་དང་དེ་ནི་ཁོང་དེའི་སྦྱིན་བདག་གུན་ནང་ནས་དེ་ནི་སྔགས་པ་ཞིག་ལ་ཚུགས་པ། དེའི་ཚེ་དེ་ནི་རྗེ་བཙུན་མི་ལ་རས་པ་དང་རྗེ་བཙུན་ལགས། དེ་ནི་ང་ཞ་འོན་དེ་ནི་ད་ཉེ་རང་ཞལ་མཇལ་བའི་དེ་ནི་དགའ་སྟོན་དང་། དེ་ནི་ཅིག་ད་གཉིས་ཀ་སླེབས་ཅེས་ཟེར་དེ་ནི་སྐྱེས་ཟེར་ཚུལ་ལ་ད་ལྟ་སྒོམ་སྤྱོད་པའི་ཉམས་ལེན་ནི་དེ་ནི་གོ་སླ་བ་ཞིག་ཨ་ལ། ལྟ་སྒོམ་སྤྱོད་པའི་ཉམས་ལེན་གོ་སླ་བ་ཞིག་དང་དེ་ནི་ཁྱེར་བདེ་བ་ཞིག་ང་ཞ་ས་ལ་མཛད་ཟེར་ཏེ་དེ་ནི་ཁོང་ནས་ཞུ་བ་ཕུལ་ཀྱག། ཞུས་པ་སང་དེ་ཡི་ལན་དུ་ཡང་ལྟ་སྒོམ་སྤྱོད་གསུམ་མའི་དེ་ནི་མགུར་ཞིག་གསུངས་པ་མཛད་ཀྱག། བླ་མའི་བྱིན་རླབས་སེམས་ལ་ཞུགས། སྟོང་ཉིད་རྟོགས་པར་བྱིན་གྱིས་རློབས། ཡོན་བདག་དད་པའི་ཕྱག་ལན་དུ། ལྷ་ཡི་དམ་མཉེས་པའི་ གླུ་ཞིག་ལེན་གསུངས་ཏེ། སྣང་དང་སྟོང་དང་དབྱེར་མེད་གསུམ། འདི་གསུམ་ལྟ་བའི་མདོར་བསྡུས་ཟིན། ད་ཡིན་ནི་ཐུར་ལ་ལྟ་བ་སྒོམ་པ་སྤྱོད་པ་འབྲས་བུ་ཟིན། ད་དེ་རེ་རེ་གསུངས་འདུག། སྣང་དང་སྟོང་དང་དབྱེར་མེད་གསུམ། འདི་གསུམ་ལྟ་བའི་མདོར་བསྡུས་ཟིན། གསལ་དང་མི་རྟོག་མ་ཡེངས་གསུམ། འདི་གསུམ་སྒོམ་པའི་མདོར་བསྡུས་ཟིན། ཆགས་མེད་ཞེན་མེད་མཐར་འཁྱོལ་གསུམ། འདི་གསུམ་སྤྱོད་པའི་མདོར་བསྡུས་ཟིན། རེ་དོགས་མེད་པའི་འཁྲུལ་མེད་གསུམ། འདི་གསུམ་འབྲས་བུའི་མདོར་བསྡུས་ཟིན། ད་དེ་ནི་ལྟ་བ་སྒོམ་པ་སྤྱོད་པ་འབྲས་བུ། དེ་གསུམ་གྱི་ད་མདོར་བསྡུས་ན་འོ་ཟུག་ཞིག་ཡིན་ཟེར་གསུངས་འདུག། ངོ་མེད་ལྐོག་མེད་ཟོལ་མེད་གསུམ། འདི་གསུམ་དམ་ཚིག་མདོར་བསྡུས་ཡིན་གསུངས་ཏེ། འོ་ད་ལྟ་སྒོམ་སྤྱོད་གསུམ་མགུར་ཞིག་མདོར་བསྡུས་ཤིག་དེ་ཟུག་ཞིག་གསུངས་ཀྱག། གསུངས་པ་སང་དེ་ཁོང་ནང་འོ་དད་པ་ཧྲན་ཏེ་སྐྱེས་ཟེར་ཏེ་ཡང་ལོགས་སུ་སོང་ཀྱག། དེ་ནས་ཞག་ཁ་ཅིག་ནས་ཡང་སྦྱིན་བདག་མང་པོ་མཇལ་ལ་སླེབས་ཀྱག། ད་དེའི་ནང་ནས་ད་སྔ་ལ་སླེབས་མཁན་ནོ་དེ་ན་ད་སྦྱིན་བདག་སོ་མ་ཁ་ཅིག་ཡང་ཡོད་ཙོག། དེ་རྙིང་པ་ཁ་ཅིག་ཡང་ཡོད་ཙོག། དེ་རྙིང་པ་འོ་ནས་ད་རྗེ་བཙུན་མི་ལ་རས་པ་ཉེ་རང་འོ་སྐུ་ཁམས་བཟང་པོ་བཞུགས་ས་ཟེར་ད་ཁོ་སྙུན་དྲིས་ཙོག་པ། དེ་ལན་དུ་སྙུན་དྲིས་པའི་ལན་དུ་ཡང་མགུར་ཞིག་གསུངས་པ་དེ། བླ་མ་དམ་པའི་ཞབས་ལ་འདུད། གནས་མི་མེད་དབེན་པའི་ནགས་འདབས་ན། མི་ལ་རས་པའི་སྒོམ་ལུགས་བདེ། ད་ཉེ་རང་བདེ་མོ་ཡིན་ན་ཉེ་རང་སྐྱིད་པོ་བཞུགས་ཏེ་ད་བདེ་མོ་ཡིན་ན་ཟེར་ཏེ་དྲིས་པ་སང་། འོ་ད་ང་གནས་མི་མེད་དབེན་པའི་ནགས་འདབས་ན། མི་ལ་རས་པའི་སྒོམ་ལུགས་བདེ་ཟེར་བདེ་མོ་ཡོད་ཟེར་གསུངས་ད། འཛིན་ཆགས་མེད་པའི་གྲོང་འདུག། འཛིན་ཆགས་མེད་པའི་འགྲོ་འདུག་བདེ། ད་འགྲོ་བ་དང་འདུག་པ་ཆ་ཅེས་དང་ཡོང་ཅེས། འགྲོ་འདུག་བདེ། ན་ཚ་མེད་པའི་སྒྱུ་ལུས་བདེ། ངལ་བ་མེད་པའི་འདུག་ལུགས་བདེ། རྟོག་པ་མེད་པའི་ཏིང་འཛིན་བདེ། གྲང་བ་མེད་པའི་གཏུམ་མོ་བདེ། ཞུམ་པ་མེད་པའི་ལྟོ་འཇུག་བདེ། རྩོལ་བ་མེད་པའི་བསོད་ནམས་བདེ། གཡེང་བ་མེད་པའི་དབེན་གནས་བདེ། དེ་ཚོ་ལུས་ཀྱི་འཁྱེར་སོ་ཡིན། ད་ཁོང་རང་ལུས་བདེ་ལུགས་དང་དེ་ན་ཙོགས་ལ་ངག་བདེ་ལུགས་ཡིད་བདེ་ལུགས་དེ་འོ་རེ་རེ་བཞིན་དུ་གསུངས་འདུག། ད་ལུས་སི་བདེ་ལུགས་དེ་ཚོ་ཞིག་ཡིན་གསུངས་འདུག། དེ་ཚོ་ལུས་ཀྱི་འཁྱེར་སོ་ཡིན། ད་ངག་གི་བདེ་ལུགས་དེ་ག་ཚོད་ཡང་ཐབས་ཤེས་གཉིས་ཀྱི་ཐེག་པ་བདེ། བསྐྱེད་རྫོགས་ཟུང་འཇུག་ཉམས་ལེན་བདེ། རླུང་འགྲོ་འོང་མེད་པའི་དྲན་པ་བདེ། ལ་གྲོགས་མེད་པའི་སྨྲ་བཅད་བདེ། དེ་ཚོ་ངག་གི་འཁྱེར་སོ་ཡིན་གསུངས་ཏེ། ད་ཡིད་དེ་འཁྱེར་སོ་ཟེར་ན་ད་ཡིད་བདེ་ལུགས་དེ་ག་ཚོད་ཟེར་ན་ངོས་བཟུང་མེད་པའི་ལྟ་བ་བདེ། རྒྱུན་ཆད་མེད་པའི་སྒོམ་པ་བདེ། ཉམས་པ་མེད་པའི་སྤྱོད་པ་བདེ། རེ་དོགས་མེད་པའི་འབྲས་བུ་བདེ། དེ་ཚོ་སེམས་ཀྱི་འཁྱེར་སོ་ཡིན་གསུངས་ཏེ། ད་འོ་ལུས་ངག་ཡིད་གསུམ་མེད་དེ་ནི་འཁྱེར་སོ་དང་དེ་ཀུན་རེ་བཞིན་གསུངས་འདུག། འགྱུར་མེད་རྟོག་མེད་འོད་གསལ་བདེ། བདེ་ཆེན་རྣམ་དག་དབྱིངས་སུ་བདེ། འགག་མེད་འཆར་སྒོའི་ཀློང་དུ་བདེ། ཤིན་ཏུ་བདེ་བའི་དབྱངས་ཆུང་བདེ། ཉམས་མྱོང་གླུ་རུ་བླངས་པ་ཡིན། ལྟ་སྤྱོད་ཟུང་དུ་འབྲེལ་བ་ཡིན། ལྷ་དང་བྱང་ཆུབ་སྒྲུབ་པ་རྣམས། ཉམས་སུ་ལེན་ན་དེ་ལྟར་མཛོད་གསུངས་ཏེ། འོ་ད་དེ་ཚོ་གི་ཁོང་ལ་ད་བདེ་ལུགས་ཀྱི་མགུར་དེ་ཚོ་ཞིག་གསུངས་ཟེར་ཀྱང་གསུངས་པ་སང་དེ་ནི་ད་དེ་སྦྱིན་བདག་གོ་ནས། བླ་མའི་སྐུ་གསུང་ཐུགས་ཀྱི་དེ་ནི་འཁྱེར་སོའི་བདེ་ལུགས་དེ་ཀུན་ཤིན་ཏུ་དེ་ནི་ངོ་མཚར་བ་དེ་ཚོ་ཞིག་འདུག། ངོ་མཚར་ཆེན་མོ་འདུག་ཨ་ལ། མ་དྲག་པོ་འདུག། དེ་ནི་དེ་ཀུན་ཉེ་རང་ག་ཟུག་ཞིག་བྱུང་ཟེར་ཏེ་ཞུས་ཀྱང་། དེ་ནས་རྗེ་བཙུན་མི་ལ་རས་པས་ད་དེ་ཀུན་ང་ཅིག་རང་སེམས་རྟོགས་པ་ཨ་ལ་རང་སེམས་ངོ་བོ་དེ་རྟོགས་པ་སང་དེ་ལས་ང་བྱུང་སྟེ་ཡིན་གསུངས་ཀྱང་། དེ་ནས་ཁོང་ནས་འོ་ན་ད་ང་ཞ་དེ་ནས་ཉེ་རང་ནང་བཞིན་བདེ་བ་དེ་ཚོ་ཞིག་མ་བྱུང་ན་ཡང་དེ་ནས་དེ་དང་ཆ་འདྲ་བ་དེ་དང་ད་ཧ་ལམ་འདྲ་བོ་འདྲ་བོ་ཙོགས་ཤིག་ང་ཞ་ཡོང་ཅེས་སི་ཅིག་རེ་བ་བཅོན་ཏེ་སོང་པ་སང་ང་ཞ་ཡང་དེ་ནི་ཉེ་རང་ཅིག་སེམས་རྟོགས་ཅེས་སི་ཐབས་སམ་ད་ཅིག་སེམས་སྒོམ་ལུགས་ཨི་ཟུག་ཞིག་བཅོས་གསུངས་ཏེ་དེ་ནི་ཅིག་ཆོས་གོ་སླ་བ་ཞིག་ཁྱེར་བདེ་བ་ཞིག་འོ་དེ་ཟུག་ཞིག་ས་ལ་མཛད་ཟེར་ཏེ་ཞུས་ཀྱག། ཞུས་པ་སང་དེ་ནི་རྗེ་བཙུན་ནི་སེམས་དོན་12་མའི་མགུར་ཟེར་ཏེ་འོ་ད་མགུར་ཡང་སེམས་དོན་12་སི་མགུར་ཞིག་གསུངས་མཛད་ཀྱག། བླ་མ་དམ་པའི་ཞབས་ལ་འདུད། ཡོན་བདག་སེམས་ཉིད་རྟོགས་འདོད་ན། ཉམས་སུ་ལེན་ན་འདི་ལྟར་མཛོད། ད་ཁྱོད་རང་སྦྱིན་བདག་འོ་སེམས་རང་བཞིན་རྟོགས་པར་རྟོགས་ཅེས་སི་འདོད་པ་ཡོད་ན་ད་ཉམས་ལེན་ཨི་ཟུག་བཅོ་གསུངས་ཀྱག། དད་དང་མཁས་དང་བཙུན་དང་གསུམ། འདི་གསུམ་སེམས་ཀྱི་སྲོག་ཤིང་ཡིན། ད་སེམས་ཀྱི་སྲོག་ཤིང་ཙོགས་དེ་ཁྱོད་རང་དད་པ་དང་དེ་ནི་མཁས་པ་བཙུན་པ་འོ་དེ་ཚོ་ཞིག་དགོས་ས་ནོག་གསུངས་འདུག། བཙུགས་ན་བརྟན་ལ་འཇུག་ན་བདེ། སྲོག་ཤིང་མཛད་ན་དེ་ལ་མཛོད་ཟེར་ཏེ། ཆགས་མེད་ཞེན་མེད་རྨོངས་མེད་གསུམ། འདི་གསུམ་སེམས་ཀྱི་གོ་ཆ་ལགས། ད་སེམས་ཀྱི་གོ་ཆ་ང་དང་གོ་ཆ་ཟེར་ན་ཅི་དང་དམག་ག་ཆ་ཟེར་ན་ང་དང་མཚོན་ཆ་མི་ཕོག་ཅེས། སོ་སོ་དེ་ནི་མི་གནོད་ཅེས་པའི་གོ་ཆ་གོན་ནོག་པ། ད་དེ་ཙོགས་སོ་སོའི་སེམས་ལ་ད་ཅིག་མི་གནོད་ཅེས་པའི་དེ་ནི་ཆགས་མེད་ཞེན་མེད་རྨོངས་པ་མེད་པ་ད་དེ་གསུམ་དགོས་ས་ནོག་གསུངས་འདུག། འདི་ཚོ་སེམས་ཀྱི་གོ་ཆ་ལ། གྱོན་ན་ཡང་ལ་ཚོན་ཁྲ་སྲ། གྱོན་ན་ཡང་ལ་ཚོན་ཁྲ་སྲ་ཟེར། ད་ཚོན་ཕོག་ན་ད་གང་ལྟར་ཕོག་མི་བཅུག་ཟེར་བའི་སྲན་ཏེ་ཡོད་ཟེར་བས་ན་སྲན་ཏེ། གོ་ཆ་མཛད་ན་དེ་ལ་མཛོད་ཟེར་ཏེ། སྒོམ་དང་བརྩོན་འགྲུས་སྡུག་སྲན་གསུམ། འདི་གསུམ་སེམས་ཀྱི་རྟ་ཕོ་ལགས་ཟེར་ཏེ། ད་སེམས་ཀྱི་རྟ་ཙོགས་ཏེ་ང་དང་ཞོན་ཅེས་རྟ་རྒྱ། ད་སེམས་ཀྱི་རྟ་ཕོ་ཙོགས་ཏེ་སྒོམ་ཅེས་དང་བརྩོན་འགྲུས་ཅོ་ཅེས་དང་དེ་ནི་ཅིག་ད་ཆོས་ཅོ་ས་ནས་ང་དང་ཅི་ཅིག་གནོད་པ་བྱུང་ན་ཅི་ཅིག་སྡུག་བསྔལ་བྱུང་ན་དེ་ཀུན་ལ་བཟོད་པ་སྒོམ་ཐུབ་ཅེས་ཟེར་དེ་ནི་སྡུག་སྲན། འོ་དེ་གསུམ་དེ་དེ་ནི་སེམས་ཀྱི་རྟ་ཕོ་ཙོགས་ཏེ་ཡིན་གསུངས་འདུག། ཅི་ཟེར་ན་རྒྱུག་ན་མགྱོགས་ལ་བྲོས་ན་ཐར་ཟེར་ཏེ་རྒྱུག་ན་མ་མགྱོགས་པ་ཡོད་ཀྱག། དེ་ནི་ཅིག་ཤོར་ཏེ་ཆ་ན་དེ་ཡང་ཐར་ཅེས་ཟེར་ཀྱག། ཀ་ཤོར་ཏེ་ཆ་ན་ཐར་ཅེས་ཟེར་ཀྱག། དེ་གསུངས་པ་སོང་། རྟ་ཕོ་མཛད་ན་དེ་ལ་མཛོད་གསུངས་ཏེ། རང་རིག་རང་གསལ་རང་བདེ་གསུམ། འདི་གསུམ་སེམས་ཀྱི་འབྲས་བུ་ལགས། བཏབ་ན་སྨིན་ལ་ཟོས་ན་བཅུད། ད་དེའི་ཙོགས་སེ་རང་རིག་རང་གསལ་རང་བདེ་གསུམ་དེ་སེམས་ཀྱི་འབྲས་བུ། འོ་དེ་བཏབ་ནའང་དེ་ནི་སྨིན་ཐུབ་ཅེས་ཟེར་ཀྱག། གལ་ཏེ་ཟས་བཏང་ནའང་དེ་ནི་བཅུད་ཅན་ཡོད་ཀྱག་གསུངས་འདུག། འབྲས་བུ་མཛད་ན་དེ་ལ་མཛོད། སེམས་དོན་རྣམ་པ་12འདི། རྣལ་འབྱོར་བློ་ལ་ཤར་ནས་བླང་། ཁྱོད་ཡོན་བདག་དད་པའི་ཕྱག་ལེན་མཛོད་ཟེར། ད་རྣལ་འབྱོར་མིའི་རྒྱུད་ལ་ཡང་ད་འོ་དུ་ཨི་ཙོགས་སེ་དེ་ནི་སེམས་དོན་རྣམ་པ་12དེ་ཤར་བ་སང་དེ་ནི་ངས་དེ་རིང་གླུ་རུ་བླངས་ཏེ་ཡིན། ད་ཡོན་བདག་སྦྱིན་བདག་ཁྱོད་རང་ངོས་ནས་དེ་ནི་འོ་དད་པ་ཅོ་ཅེས་ཟེར་དེ་ནི་ཅིག་དེ་ཟེར། ད་ལྟ་བཅོས་ཏེ་ད་གང་ལྟར་ཁྱོད་རང་ཡོང་ནས་ཉམས་ལེན་བཅོས་བསམ་ན་དེ་ཡང་ཉམས་ལེན་བཅོས་གསུངས་འདུག། འོ་ད་དེ་ཚོ་གི་མགུར་གསུངས་པ་སང་དེ་ནི་ཁོང་རང་དད་པ་ཤིན་ཏུ་ནས་ཀྱང་དེ་ནི་དད་པ་ཧྲན་ཏེ་སྐྱེས་ཏེ་གཏིང་ནས་ཀྱང་དེ་ནི་ཞབས་ཏོག་ཕུན་སུམ་ཚོགས་པ་ཕུལ་མཁན་ཅིག་འདུག་རྗེ་བཙུན་མི་ལ་རས་པ། དེ་ནི་རྗེ་བཙུན་མི་ལ་རས་པ་ཁོང་ཡང་ད་དེ་ནི་ཡོལ་མོ་གངས་ར་ཟེར་ས་སྐྱོད་ཅེས་ཟེར་ད་ཐུགས་འདོད་བྱུང་ཀྱག། ད་ཡི་ཚུགས་པ་གང་ལྟར་རྐྱང་པ་ནམ་མཁའ་རྫོང་གི་སྐོར་དེ་ཡི་ག་ཚར་ཏེ་ནོག་ཡ། ད་ཐོ་རེ་ནས་འོང་ང་དང་ཡོལ་མོ་གངས་རའི་སྐོར་དེ་ཞུ་ཅེས་ཟེར་ནོག། ད་ཡོལ་མོ་གངས་ར་ཟེར་ན་ནི་ང་དང་ནེ་པ་ལ་རྒྱག་པ་ད་ས་ང་དང་ཆ་ན་འོ་མཇལ་ལ་ཆེན་བསམ་ན་ནི་ཆ་ཆོག་ཆོག་ཡོད་ཀྱག་ཡ། འོ་དེ་སོང་བ་ད་དེའི་སྐོར་ང་དང་ཐོ་རེ་ཞུ་ཅེས་ཡིན། དེ་དེ་རིང་ཡི་ག་མཚམས་བོར་ན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་ཀྱང་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། གསུངས་པ་ནང་བཞིན་དེ་ནི་ང་དང་ད་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་ལ་སོགས་པའི་དགེ་བའི་རྩ་བ་ཅི་དང་ཅི་ཞིག་བསགས་ཏེ་ཡོད་ན་ཡང་དེ་ནི་དེ་འོན་དེ་ནི་འོ་ད་དུས་གསུམ་པའི་སངས་རྒྱས་དེ་ནང་བཞིན་དེ་ནི་རྒྱལ་སྲས་བྱང་ཆུབ་སེམས་དཔའ་ཁོང་ནི་ག་ཟུག་གི་བསྔོ་བ་མཛད་དེ་ཡོད་དེ་ཙོགས་སེ་ངའི་དགེ་བའི་རྩ་བ་དེ་ཡང་ཡོངས་སུ་བསྔོ་བར་བགྱིའོ་བསམ་སྟེ་བསྔོ་བ་མཛད། ཡ་ཇུ།